ພາກັນຂົນນ້ຳມັນໄປໃຫ້ລາວ ທັງໆທີ່ໃນປະເທດມັນກໍຈະໄມ່ພໍໃຊ້ຢູ່ແລ້ວ ຄືໝາຍຄວາມວ່າຍັງໄງ? ທຳໄມໄມ່ມີຄວາມຈິງໃຈເລີຍ? ແລ້ວແບບເນີ້ຍປະຊາຊົນຈະຕ້ອງຮູ້ສຶກຍັງໄງ? ແທນທີ່ເຮົາຈະເອົາປະເທດຕົວເອງໄວ້ກ່ອນ ເຮົາກໍເອົາເພື່ອນບ້ານ ເຮົາກໍເອົາຜົນກຳໄລ ເຮົາໄມ່ເອົາອະໄລເລີຍໃຊ່ໄໝ? ເຮົາຈະເອົາກຳໄລຢ່າງດຽວ. ຍອມຄ່ະ ຍອມ ປະເທດໄທ. ຍອມ ກູກໍຍອມມຶງຄືກັນ ຍອມໃນຄວາມປຶກສະໝອງມຶງຫັ້ນນະ ຈັ່ງແມ່ນບໍ່ໄດ້ໜັງສືຄັກ ບໍ່ຮູ້ວ່າໂງ່ອີ່ຫຼີ ຫຼືວ່າແກ້ງໂງ່ໃຫ້ຄົນອື່ນດ່າບໍ່ເຂົ້າໃຈ. ກໍຊິບອກໃຫ້ເດີ ອີຫ່າແຂ້ວຊວກ ອັນເພິ່ນສົ່ງນ້ຳມັນມາແລ້ວມັນກໍຖືກແລ້ວ ເພາະວ່າເຂົາຕ້ອງເຮັດຕາມຄຳສົນທິສັນຍາລະຫວ່າງສອງປະເທດ ວ່າເຂົາຈະຕ້ອງຊ່ວຍເຫຼືອເກື້ອກູນກັນ ເວລາເຈີວິກິດຫຍັງກໍຕ້ອງຊ່ວຍເຫຼືອກັນ ຄືລາວເອງກໍຍັງສົ່ງໄຟຟ້າໄປໄທ ໄທກໍຕ້ອງສົ່ງນ້ຳມັນມາລາວ ກໍຄືເອົາເງິນຊື້ຄືເກົ່າ ບໍ່ໄດ້ຂໍຟຣີ. ອັນເພິ່ນວ່າຂະໜາດຢູ່ໄທກໍຍັງໄມ່ພໍໃຊ້ ເປັນຫຍັງຄືຊິບໍ່ພໍໃຊ້? ອັນທີ່ເຂົາສົ່ງມານະ ມັນກໍແຄ່ສ່ວນໜຶ່ງ ບໍ່ໄດ້ສົ່ງມາເບິດ ບໍ່ມີໃຜດອກຊິສົ່ງນ້ຳມັນໃຫ້ຄົນອື່ນແລ້ວ ປະເທດຕົວເອງຊິບໍ່ພໍໃຊ້ຫັ້ນນະ ເຂົາເຈົ້າກໍຕ້ອງຄິດແລ້ວກໍຄຳນວນໄວ້ແລ້ວ. ອີກຢ່າງໜຶ່ງຫັ້ນນະ ສົ່ງມາລາວ ປະຊາກອນຄົນລາວກໍບໍ່ໄດ້ຫຼາຍ 7 ລ້ານຄົນ ແລ້ວເຂົາໃຊ້ລົດແທ້ໆຫັ້ນນະ ຮອດບໍ່ 5 ລ້ານຄົນ ດີບໍ່ດີອັນຫຍັງເກາະ ໃຊ້ລົດໄຟຟ້າຫັ້ນນະ 3 ລ້ານຄົນ ທີ່ເຫຼືອຍັງເຫຼືອແຕ່ 2 ລ້ານຄົນ. ສ່ຳນີ້ກໍໂວຍວາຍເອົາແທ້ເອົາວ່າ ຊີວິດຫັ້ນນະຍັງມີອີ່ຫຍັງໃຫ້ອຸກໃຈຫຼາຍໆຢ່າງ ຊິມາອຸກໃຈຍ້ອນອັນບໍ່ມີນ້ຳມັນໃຊ້ອັນນີ້ຫວາ. ໂອ້ຍ ຊິເດືອດຮ້ອນດີ້ນລົ້ມດີ້ນຕາຍຍ້ອນນ້ຳມັນສົ່ງມາສ່ຳນີ້ນີ້ຫວາ. ມຶງຊິກັກໃຫ້ຫຍັງນ້ຳມັນຫັ້ນນະ ກັກໄວ້ເຜົາມຶງຫວາ ອີຫ່າແຂ້ວຊວກ. ທັງສອງປະເທດໄທລາວເຂົາກໍຊ່ວຍເຫຼືອເກື້ອກູນກັນມາຕະຫຼອດ ມີຫຍັງເຂົາກໍຮັກແພງແບ່ງປັນຊ່ວຍເຫຼືອກັນ ສຸດທ້າຍກໍມາແຕກແຍກຍ້ອນຄຳເວົ້າຂອງມຶງນີ້ແຫຼະ ເວົ້າອີ່ຫຍັງກໍບໍ່ຄິດ. ຄລິບນີ້ກູແຄ່ເຕືອນນະ ຖ້າມີຄລິບຕໍ່ໄປເຈີກູແນ່ ອີແຂ້ວຊວກ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເດີພີ່ນ້ອງເດີ. ຄລິບນີ້ຂ້ອຍຈະມາເວົ້າເນາະ ກໍຄືຊິມາເວົ້າກັບບໍ່ແມ່ນເນາະ ຊິມາຕັ້ງຄຳຖາມກໍໄດ້ເນາະ ກໍຄືເຫັນຈາກເພຈເພຈໜຶ່ງໃນປະເທດໄທນີ້ເນາະພີ່ນ້ອງເນາະ ກໍຄືເຂົາບອກວ່າ ທຳໄມຕ້ອງສົ່ງນ້ຳມັນໃຫ້ປະເທດລາວ ແລະກັບພະມ້າເນາະທຸກຄົນເນາະ ແລ້ວກໍເປັນເພາະວ່າຈາກລາວນີ້ກໍຄືສົ່ງໄຟຟ້າໄປຂາຍໃນປະເທດໄທເນາະພີ່ນ້ອງເນາະ ອັນນີ້ ແລະພະມ້ານີ້ກໍສົ່ງກາດຈາກພະມ້າໄປຂາຍໃນປະເທດໄທເນາະ ກໍຄືລາວສົ່ງໄຟຟ້າໄປຂາຍໃນປະເທດໄທ ປະເທດໄທກໍສົ່ງນ້ຳມັນໄປຂາຍໃນລາວ ແບບນີ້ບໍ່ ແລກປ່ຽນແບບນີ້ບໍ່ເນາະ ກໍຄືເຫັນເຂົາເຈົ້າຕັ້ງຄຳຖາມກັນວ່າ ທຳໄມຕ້ອງສົ່ງນ້ຳມັນໃຫ້ລາວ ແລະພະມ້າ ປະມານນີ້ນະພີ່ນ້ອງນະ. ນີ້ເນາະ ກໍຄືເນາະ ຝັ່ງໄທນີ້ກໍຈິງເນາະພີ່ນ້ອງເນາະ ກໍຈິງນະ ທີ່ແບບວ່າຮັບນ້ຳມັນຈາກອີ່ຫຍັງ ບໍ່ແມ່ນຮັບນ້ຳມັນເດ ຮັບຫຍັງເອີ້ນວ່າ ໄຟຟ້າຈາກປະເທດລາວເນາະພີ່ນ້ອງເນາະ ໄຟຟ້າຈາກປະເທດລາວ ແຕ່ກໍຮັບແກັດ ແມ່ນວ່າແກັດຫຼືກາດເນາະພີ່ນ້ອງເນາະ ຈາກປະເທດພະມ້າມາໃນໄທເນາະ. ສ່ວນລາວນີ້ກໍຄືເອົານ້ຳມັນຈາກປະເທດໄທເນາະ ເຊິ່ງຈິງໆແລ້ວກໍຄື ກໍເບິ່ງຂ່າວໃນປະເທດໄທແລ້ວ ກໍບອກວ່ານ້ຳມັນນີ້ເນາະ ສົ່ງໄປລາວນີ້ມື້ລະພຽງແຕ່ 7 ລ້ານລິດເອງເນາະພີ່ນ້ອງເນາະ ມັນບໍ່ໄດ້ຫຼາຍ ຖືວ່າໄມ່ໄດ້ເຍີະເນາະ 7 ລ້ານລິດຕໍ່ວັນ ຫຼືວ່າຕໍ່ມື້ເນາະພີ່ນ້ອງ ບໍ່ໄດ້ຫຼາຍເລີຍ ສົ່ງໃຫ້ລາວນະ. ສ່ວນປະເທດໄທນີ້ໃຊ້ປະມານຢູ່ 130 ລ້ານລິດບໍ ປະມານນີ້ບໍ ຕໍ່ມື້ຫັ້ນນະ ຫຼືວ່າຕໍ່ວັນເນາະພີ່ນ້ອງເນາະ. ຄົນລາວກໍໃຊ້ນ້ຳມັນບໍ່ຫຼາຍເນາະພີ່ນ້ອງເນາະ ບໍ່ຫຼາຍປານໃດ. ເຊິ່ງສິ່ງທີ່ປະເທດໄທສົ່ງໃຫ້ກັບຄົນລາວມັນໜ້ອຍແຮງເນາະ ແຕ່ວ່າມີຄົນໄທບາງຄົນເນາະ ກໍຄືຢ່າງທີ່ຄລິບກ່ອນໜ້ານີ້ເນາະພີ່ນ້ອງເນາະ ກໍຄືບອກວ່າເປັນຫຍັງຕ້ອງສົ່ງນ້ຳມັນໃຫ້ປະເທດລາວ ແລະປະເທດໄທຕ້ອງໄດ້ແບກຮັບລາຄານ້ຳມັນທີ່ມັນແພງຂຶ້ນ ອີ່ຫຍັງປະມານນີ້ເນາະພີ່ນ້ອງເນາະ. ກໍບໍ່ຮູ້ຄືກັນເນາະພີ່ນ້ອງເນາະ ອັນນີ້ກໍເຮົາກໍເບິ່ງຈາກຂ່າວເນາະ ເພາະວ່າເປັນຫຍັງຕ້ອງສົ່ງເນາະ ກໍຄືນາຍົກລັດຖະມົນຕີປະເທດໄທກໍໄດ້ບອກແລ້ວວ່າ ຕ້ອງເພິ່ງພາເຊິ່ງກັນແລະກັນເນາະ ໄທອາດຈະເພິ່ງພາໄຟຟ້າຈາກລາວອາດຈະໜ້ອຍ ແຕ່ກໍຍັງເພິ່ງພາເນາະພີ່ນ້ອງເນາະ. ລາວຖາມວ່າເພິ່ງພາຈາກປະເທດໄທຫຼາຍບໍ່? ແນ່ນອນເນາະ ຫຼາຍຢູ່ແລ້ວ ມື້ລະ 7 ລ້ານລິດເນາະ ກໍບໍ່ໜ້ອຍເນາະ. ເອົາມາຈາກປະເທດຫວຽດນາມກໍພຽງແຕ່ 400,000 ລິດເອງບໍ ປະມານນີ້ບໍ ຖ້າຈຳບໍ່ຜິດເນາະພີ່ນ້ອງເນາະ ປະມານນີ້ເອງ ໜ້ອຍເອງເນາະ. ແລ້ວບັດນີ້ກໍມີຫຼາຍໆຄົນກໍມີດຣາມາກັນເນາະພີ່ນ້ອງເນາະ ວ່າເປັນຫຍັງຕ້ອງສົ່ງໃຫ້ປະເທດລາວ ທັງໆທີ່ປະເທດໄທເຮົາກໍນ້ຳມັນແພງອີ່ຫຍັງປະມານນີ້ນະ. ແຕ່ຢູ່ປະເທດໄທກໍເບິ່ງຂ່າວ ເພິ່ນກໍຕຶງລາຄາໄວ້ຢູ່ເນາະພີ່ນ້ອງເນາະ ກໍຄືລ່າສຸດນີ້ກໍເຫັນບອກວ່າສາມາດໃຊ້ໄດ້ປະມານ 90 ກວ່າວັນເນາະພີ່ນ້ອງເນາະ 90 ກວ່າວັນ ນ້ຳມັນສຳລອງຫັ້ນນະ ຫຼືວ່ານ້ຳມັນສຳຮອງເນາະ ປະມານນີ້ເນາະ ຖືວ່າຫຼາຍແຮງເນາະພີ່ນ້ອງເນາະ ຫຼາຍເດ້. ໃຊ້ໄດ້ປະມານເປັນເດືອນ 3 ເດືອນພຸ້ນເນາະ ປະມານນີ້ນະພີ່ນ້ອງເນາະ. ກໍເລີຍເກີດດຣາມາກັນຕອນນີ້ ກໍຄືທາງຝັ່ງລາວກໍຍັງ ສາຍພົນລາຍງານຫັ້ນແຫຼະເນາະພີ່ນ້ອງເນາະ ກໍຄືຢ່າງເບື້ອງຕົ້ນຫັ້ນແຫຼະເນາະ ກໍບໍ່ຮູ້ວ່າຊິວ່າຈັ່ງໃດເນາະພີ່ນ້ອງ ກໍຢາກຈະມາຕັ້ງຄຳຖາມຄືກັນວ່າ ຄວນສົ່ງຫຼືບໍ່ຄວນສົ່ງເນາະພີ່ນ້ອງເນາະ ຄິດວ່າຈັ່ງໃດເນາະ? ຄົນໄທກໍຢາກ ຄົນລາວກໍຢາກເນາະ ກໍຄືເທົ່າທີ່ຂ້ອຍກໍຢູ່ປະເທດໄທ ກໍຖາມວ່າເດືອດຮ້ອນເລື່ອງຄ່ານ້ຳມັນບໍ່? ກໍບໍ່ໄດ້ເດືອດຮ້ອນປານໃດ ເພາະວ່າບໍ່ໄດ້ຂີ່ລົດໄປໃສເນາະພີ່ນ້ອງເນາະ ກໍຄືຈະໄປຕະຫຼາດເລັກໆນ້ອຍໆ ກໍເຕີມເທື່ອລະ 60 ບາດ ວ່າ 60 ບາດກໍໄດ້ຫຼາຍໆໜຶ່ງເນາະ ເກືອບເຕັມກະຕຸກນ້ຳດື່ມ ເຕັມກະຕຸກນ້ຳດື່ມ ແລ້ວກໍໄດ້ອີກເຄິ່ງໜຶ່ງອີກເນາະ ປະມານນີ້ ກໍຖືວ່າອາທິດໜຶ່ງອາດຈະຂີ່ໄປ ຫຼືວ່າອາທິດໜຶ່ງອາດໄດ້ໄປຂ້າງນອກບໍ່ດົນປານໃດ ກໍເລີຍບໍ່ໄດ້ໃຊ້ນ້ຳມັນຫຼາຍເນາະ. ສ່ວນທີ່ໃຊ້ນ້ຳມັນຫຼາຍ ຖ້າຢູ່ປະເທດລາວນີ້ ຍອມຮັບວ່າໃຊ້ນ້ຳມັນຫຼາຍອີ່ຫຼີເນາະ ໄປເທື່ອໜຶ່ງນີ້ກໍ ໂອ້ຍ ມາຕາມໄດ້ 2-3 ລິດເນາະ ເຕີມນີ້ຫັ້ນນະ 2 ລິດ ບາງທີກໍລິດຂຶ້ນໄປເລີຍເນາະ ປະມານນີ້ເນາະພີ່ນ້ອງເນາະ. ແຕ່ຄົນລາວກໍຫວັງວ່າຕ້ອງເພິ່ງພາເຊິ່ງກັນແລະກັນເນາະພີ່ນ້ອງເນາະ ອັນນີ້ກໍບໍ່ຮູ້ນະ ເຮົາກໍບໍ່ຮູ້ວ່າ ລັດເພິ່ນສັນຍາອີ່ຫຍັງກັນຕໍ່ກັນບໍ່ ກໍບໍ່ຮູ້ນະພີ່ນ້ອງເນາະ. ແຕ່ວ່າມັນກໍເປັນການຕັ້ງຄຳຖາມນະພີ່ນ້ອງວ່າ ເປັນຫຍັງຕ້ອງສົ່ງນ້ຳມັນໃຫ້ປະເທດລາວເນາະ. ພີ່ນ້ອງຄົນໄທວ່າຈັ່ງໃດເນາະພີ່ນ້ອງເນາະ ຄວນສົ່ງຫຼືບໍ່ຄວນສົ່ງເນາະ ກໍມາຄອມເມັນແລກປ່ຽນກັນ ດຽວຊິໄປອ່ານເບິ່ງວ່າ ຄົນໄທເຂົາຄິດຈັ່ງໃດ ບໍ່ຄວນສົ່ງນ້ຳມັນໃຫ້ກັບຄົນລາວບໍ່ ຫຼືວ່າຈັ່ງໃດເນາະພີ່ນ້ອງເນາະ. ຄລິບນີ້ກໍບໍ່ມີຫຍັງຫຼາຍ ຈະມາຕັ້ງຄຳຖາມເລັກໆນ້ອຍໆເນາະພີ່ນ້ອງເນາະ. ໂອເຄເນາະ ຄລິບນີ້ກໍບໍ່ມີຫຍັງຫຼາຍເນາະ ຊິບອກເລື່ອງລາຄານ້ຳມັນ ແຕ່ຕອນນີ້ລາຄານ້ຳມັນຢູ່ປະເທດລາວກໍຂຶ້ນ ຂຶ້ນ ຂຶ້ນເລື້ອຍໆເນາະ. ຂ່າວກໍບອກວ່ານ້ຳມັນຍັງມີເຫຼືອເຟືອ ມີໃຊ້ປົກກະຕິ ແຕ່ວ່າລາຄານ້ຳມັນກໍຂຶ້ນ ຂຶ້ນ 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 ຂຶ້ນຕະຫຼອດເລີຍເນາະ. ລ່າສຸດນີ້ເຫັນວ່າຊິຂຶ້ນໄປ ຖ້າເປັນເງິນບາດກໍປະມານ 11 ບາດບໍ ຖ້າເປັນເງິນກີບກໍປະມານ 3000 ເນາະ ບວກຂຶ້ນໄປ 3000 ກວ່າກີບນະພີ່ນ້ອງ 3100 ກີບບໍ. ໂອ້ໂຫ ເວລາລົງແມ່ນບໍ່ເກີນ 900 1000 ກີບ ປະມານນີ້ເນາະ. ເວລາຂຶ້ນນີ້ຂຶ້ນ ຂຶ້ນ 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 ແບບວ່າ 2-3000 ຂຶ້ນໄປເນາະ. ໂອ້ໂຫ ລ່າສຸດນີ້ຄົນລາວກໍຕຽມຮັບສະພາບລາຄານ້ຳມັນແພງໄດ້ເລີຍເນາະ ຕໍ່ໄປກະ ໂອ້ໂຫ ເນາະ ຈາກເມື່ອກ່ອນນີ້ 300,000 ເຫັນເຂົາເວົ້ານະ 300,000 ໄດ້ 15 ລິດ ປັດຈຸບັນນີ້ 300,000 ໄດ້ແຕ່ 10 ລິດເນາະ ຫາຍໄປ 5 ລິດ. ນ້ຳມັນກໍບໍ່ໄດ້ຂຶ້ນນະ ນ້ຳມັນລົງ ລົງແທ້ນະພີ່ນ້ອງເນາະ. ເປັນຫຍັງຈຶ່ງວ່າລົງ? ລົງແລ້ວ ເມື່ອກ່ອນຈະໄດ້ 300,000 ໄດ້ 15 ລິດເນາະ ປັດຈຸບັນນີ້ 300,000 ໄດ້ແຕ່ 10 ລິດ ນ້ຳມັນລົງແຮງອີ່ຫຼີເນາະ ລົງໄປຕັ້ງ 5 ລິດເນາະ. ໂອເຄເນາະພີ່ນ້ອງ ຄລິບນີ້ກໍປະມານນີ້ເນາະພີ່ນ້ອງ ບາຍບາຍ. ຖ້າມັກກໍຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ຂ້ອຍເດີພີ່ນ້ອງເດີ. ຜິດພາດປະການໃດກໍຂໍອະໄພເນາະ.